ལ་དྭགས་ཐུར་ཨེ་ཇིས་ཡུ་ཊུབ་ཆེ་ནལ་གཟིགས་ས་མཛད་མཁན་ནི་རྒན་གཞོན་སྐྱ་སེར་ཕོ་མོ་ཚང་མ་ལ་ཇུ་ལེ་བཀྲ་ཤིས་བདེ་ལེགས། དེ་རིང་གཟའ་ཉི་མ་སྐྱོད་ཡང་ང་དུས་སྐབས་ཅིག་ཐོབ། དེ་རིང་ངེད་ཐུབ་རང་ལ་དྭགས་ཆོས་རྗེ་སྐྱབས་རྗེ་རྟོགས་ལྡན་རིན་པོ་ཆེ་དགོངས་པ་ཆོས་དབྱིངས་ལ་ཐིམ། དེ་ནས་ལ་དྭགས་པ་ཚང་མ་མ་མྱ་ངན་ཅན་སྐྱོད། རིན་པོ་ཆེ་སྤྱི་ལོ་2023ཟླ་བ་5པ་ཡང་ན་མེ་ཚེས་24ཞག་ག་ཁེ་ནང་སྐུ་གཤེགས་སྐྱོད་པ། དེ་ནས་དེ་རིང་ངའི་བསམ་ད་རྟོགས་ལྡན་རིན་པོ་ཆེ་དེ་ནས་སྐུ་ཚེ་རྣམ་ཐར་ནང་མཛད་པ་འཕྲིན་ལས་ལུང་ནི་སྐོར་ལ་ང་རང་སྔན་ལ་མང་ཉུང་ཚོར་མཁན་རེ་ནང་གཅིག་ཡིན་པ། དེ་རིང་སྔ་ཏོག་ན་ཕར་ལ་དེ་ནས་དྲ་རྒྱ་ནང་དེ་ཚང་མས་ག་ང་བརྩོན་འགྲུས་བཅོས་སེ་བརྟག་དཔྱད་རེ་ཙ་པིག་རེ་བཅོས་སེ། དེ་ནས་ཨི་བརྙན་ཐུང་པོ་ཁུར་རེ་མཇལ་ལེ་ཡ་ཡ་ཚང་མས་སྤྱན་ལམ་སྙན་ལམ་ཆ་ཚིག་བརྩོན་འགྲུས་བཅོ་ཆ་ཡིན། སྐྱབས་རྗེ་རྟོགས་ལྡན་རིན་པོ་ཆེ་སྐུ་གཤེགས། དེ་ནས་སྤྱི་ལོ་1939ལོ་ཨ་དེ་ནས་ང་ཏང་བྱང་ཐང་ཕྱོགས་ལ་དུར་བུ་བའི་ཡུལ་ལ་སྐུ་བལྟམས་ཀྱག། ཁོང་ཡབ་བི་མཚན་ལ་ཁེ་ནང་དཀོན་མཆོག་ཚུལ་ཁྲིམས་ནང་ཡུམ་མི་མཚན་ལ་སྐལ་བཟང་ལྷ་མོ་ཞུ་མཁན་ཡབ་ཡུམ་གཉིས་ལ་དེ་ནས་ཕྱག་ག་ཁེ་ནང་ཁོང་སྐུ་འཁྲུངས་ཀྱག། ཁོང་བལྟམས་སེ་ཞག་མ་དྲུག་བདུན་གྱི་ནང་ཁེ་ནང་ཁོང་གི་ཡུམ་ཁེ་ནང་གྲོངས་སྐྱོད་ཀྱག་ཉེ་ན་ལེ། སྐྱོད་པ་ཁོང་ཆུང་དུས་ལ་ཁོང་ཡང་ཨ་ནེ་ལེས་ཁེ་ནང་དེ་ནས་ཁོང་སྲ་སྐྱོང་མཛད་དེ། མཉམ་པོ་མཉམ་པོ་ཡང་རྟགས་ནང་རྟེན་འབྲེལ་ཅིག་ཅིག་དེ་བོ་སྐྱོད་ཀྱག། ག་ཞག་ག་རྟོགས་ལྡན་རིན་པོ་ཆེ་སྐུ་འཁྲུངས། དེ་ན་ཞག་ག་ཁེ་ནང་ཁོང་གི་ནང་ཡོད་མཁན་ནི་དེ་ནས་ར་མེག་ཅིག་ཅིག་ཡང་རི་བིག་སྐྱེས་ཀྱག་ཉེ་ར་ལེ། སྐྱེས་པ་སང་ན་རྟོགས་ལྡན་རིན་པོ་ཆེ་ཆུང་དུས་སུ། དེ་ནས་འོ་དེ་ར་མའི་འོ་མ་ལ་ཁེ་ནང་ལོངས་སྤྱོད་ད་མཛད་དེ། དེ་ནས་ཁོང་འཚོ་བ་འདོན་སྟངས་པོ་ཁེ་ནང་དེ་ན་འོ་དེ་ཁོང་ན་མཉམ་པོ་ཞག་ཅིག་ཅིག་ཡ་སྐྱེ་མཁན་ནི་ར་རི་བོ་སྐྱེ་མཁན་ནི་ར་མའི་འོ་མ་འདོན་ནས་ཁེ་ནང་ཁོང་དེ་ནས་ཆུང་དུས་ལ་ཁོང་འོ་དེ་འདོན་ན་མཛད་ཀྱག། དགུང་ལོ་18ལ་ཕེབས་པ། དེ་ནས་ང་ཏང་འབྲི་གུང་གི་བསྟན་པའི་ཁེ་ནང་མངའ་བདག། དེ་ནས་འབྲི་གུང་སྐྱབས་མགོན་སྐུ་ཕྲེང་དག་སེ་སྐྱབས་མགོན་ཆེ་ཚང་རིན་པོ་ཆེ་ཚང་ཁེ་ནང་སྐུ་ཕྲེང་སྔན་མ་ཞི་བའི་བློ་གྲོས་ཞུ་མཁན་ནི་འབྲི་གུང་སྐྱབས་མགོན་ནི་དེ་ནས་ཁོང་སྤྲུལ་སྐུ་རྟོགས་ལྡན་རིན་པོ་ཆེ་རྟོགས་ལྡན་ཚང་ཞུ་མཁན་ནི་སྤྲུལ་སྐུ་ངོས་འཛིན་མཛད་ཀྱག། དེ་ཀ་ན་དེ་འོ་ལ་ཁེ་ན་དེ་ནས་ཁོང་སྤྲུལ་སྐུའི་ཚུལ་ལ་ཁོང་དགེ་རྒན་ལ་དེ་ནས་ང་ཏང་གཏིང་མོ་སྒང་བཟང་པོ་པའི་དགེ་རྒན་བསོད་ནམས་ཡང་མེ་མེ་རིག་མ་སྐུ་ཡོན་རྒྱ་ལ་ཡོད་མཁན་ཅིག་ནང་མེ་མེ་གཟི་ཅན་ནང་ངར་ཅན་ནང་མ་ན་ཁོང་ཁེ་ནང་ང་ཏང་ལ་དྭགས་པ་མང་པོ་ཁེ་ནང་མེ་མེ་ནག་པོའང་ཞུས་དང་བླ་མ་ནག་པོ། དེ་ནས་ཁོང་ཡོངས་འཛིན་ལ་བསྣམས་སེ། སྤྱི་ལོ་1943མི་ནང་དེ་ནས་ཁོང་ཁེ་ནང་བོད་ལ་ཕེབས་ཀྱག། བོད་ལ་ཁེ་ནང་ཁོང་རྒྱ་གར་བརྒྱུད་དེ་སི་ཀིམ་བརྒྱུད་དེ་ཁེ་ནང་ཟླ་མ་ན་དྲུག་བདུན་ཅིག་ཁེ་ནང་ཞབས་དྲུང་ལ་བར་བར་ལ་ཁེ་ནང་རྟ་ཆིབས་སེ་བར་བར་ལ་ཡ་ག་ཆིབས་སེ། དེ་ནས་ཁོང་ཁེ་ནང་བོད་ལ་ཁེ་ནང་འབྲི་གུང་གི་དེ་ནས་འབྲི་གུང་མཐིལ་ལ་ཕེབས་ཀྱག། འབྲི་གུང་མཐིལ་ལ་ཕེབས་སེ་དེ་ནས་ཁོང་བླ་མ་སྐྱེས་བུ་དམ་པ་མ་མང་པོ་ནང་མཇལ་མཇལ། ཉི་མ་ལྕང་རི་ཡ་ཕེབས་ཀྱག་འབྲི་གུང་གི། གང་ཁེ་ནང་ང་ཏང་བཀའ་ནང་བསྟན་བཅོས་ཚང་མའི་ཁེ་ནང་གཞུང་ང་གཟིགས་ཤ་སི་ཁེ་ནང་སློབ་གྲྭ་ཁང་མ་རྩ་ཅན་མ་ཆེན་མོ་ནང་དེ་ན་མཁན་པོ་ནང་དགེ་བཤེས་ནང་ཁྱད་དུ་འཕགས་པའི་ཁེ་ནང་རྒན་མཁས་པ་མང་པོ་བཞུགས་སེ་གནས། ག་ན་ཁེ་ནང་ཁོང་ཁེ་ནང་ཨ་ས་ང་ཏང་ནཱ་ལེནྡྲའི་རྒྱུད་དེ། དེ་ནས་གཞུང་ཆེན་13མི་དཔེ་ཆ་ཚང་མ་ལ་ཁེ་ནང་སློབ་སྦྱོང་རྒྱས་པ་མཛད། མཐར་འཁྱོལ་སྐྱོད། དེ་ན་མཉམ་པོ་མཉམ་པོ་དེ་ནས་རྒྱ་ནག་ཁོ་རང་འབྲི་གུང་མཐིལ་ནང་དེ་ནས་ལྕང་རི་ཉི་མའི་མདུན་འཁོར་ནང་དེ་ཚང་མ་ཁེ་ནང་དེ་ནས་ཁོང་སྒྲུབ་ཕུག་གི་ནང་རྒྱ་ནག་ཁོ་རང་ཁོང་གྲྭ་ཤག་ནང་དེ་ཚང་མའི་ནང་དེ་ནས་མཚམས་བསྙེན་པ་ནང་བསྙེན་པ་དེ་ཚོ་མ་མང་པོ་སྐྱལ་ལེ་ནི་དགུང་ལོ་ཆུང་ངུ་ན་ཕར་ལ། མ་ན་དེ་ནས་ཁེ་ནང་ཁོང་སྒྲུབ་པ་ཉམས་ལེན་མཛད་ཅེས་ནང་དེ་ཚང་མ་དེ་ནས་ང་ཏང་དེ་ཚང་མ་ཁེ་ནང་ཁོང་འགོ་འཛུགས་མཛད་ཀྱག། དེ་ནས་མ་སྐད་གྲགས་ནང་མ་ང་ཅན་ནང་འཛུགས་ཕེབས་ཀྱག། དེ་ནས་དག་ས་འོ་དེ་ང་ཏང་ཉི་མ་ལྕང་ར་བཞུགས་ས་ན་དེ་ནས་ཞག་ཞིག་ཁོང་ཁེ་ནང་ང་ཏང་ཅི་ཞུ་བ་ནོག་ད་དེ་བོ་ལ་ང་ཡང་ཨ་ལུག་ཆེ་ན། གཏེར་སྒྲོམ། གཏེར་སྒྲོམ་གུ་རུ་རིན་པོ་ཆེ་ནང་མཁའ་འགྲོ་ཡེ་ཤེས་མཚོ་རྒྱལ་ནང་དེ་ཚང་མ་དེ་ནས་སྔན་ལ་བོད་ལ་བརྒྱ་ཕྲག་འདི་ང་ཏང་གུ་རུ་རིན་པོ་ཆེ་བོད་ལ་ཞལ་བཞུགས་པའི་དུས་ལ་དེ་ནས་སྒྲུབ་པ་ཉམས་ལེན་མཛད་མཁན་ནང་མཚམས་མཛད་མཁན་ནང་འདུག་མཛད་མཁན་ནང་མ་གཏེར་མང་པོ་སྦ་མཛད་མཁན་ནི་དེ་ནས་འོ་དེ་སྣ་ཞིག་ཁེ་ནང་འབྲི་གུང་མཐིལ་འབྲི་གུང་ནང་མ་ཉེ་མོ་བཞུགས་སོད་པ་ས་ན་འོ་དེ་འོ་དེ་སྣ་མཇལ་ལ་ཁེ་ན་ཁོང་གཏེར་སྒྲོམ་བཞུགས་ཀ་ནས་ཁེ་ན་རིའི་སྣ་མཇལ་ལ་ཕེབས་པ་སང་ན། དེ་ནས་གཙང་སྤེག་ཙོགས་ཤིག་ཡོད་པ་དེ་གཙང་པོ་ཀུ་ལེ་ཀུ་ལེ་མཉམ་པོ་མཉམ་པོ་གཙང་པོ་ནང་ཕེབས་སིན་མཉམ་པོ་མཉམ་པོ་ཕེབས་སིན་ཕེབས་སིན་ནི། དེ་ནས་གཙང་པོ་བིངས་སེ་སྐྱོད་དེ་ན། དེ་ནས་རི་ཡ་ཀུ་ལེ་ཡ་འདབས་ལ་འཛེགས་པ་དེ་ནས་དེ་འདི་ལ་ཆུང་ངུན་ཅིག་ཙོགས་ཤིག་ཏེག་ཏེག་ཅིག་ག་ཅ་ཕེབས་ས་ཅིག། དེ་ནས་ཁོང་ང་དེ་ནས་ཁོང་གི་སྣང་བ་ཤར་ཀྱག། དེ་ནང་ནས་ཁོང་ང་ཐུགས་ཡིད་ལ་སྐྱོད་ཀྱག། སྐྱབས་སུ་མཆི། ད་གུ་རུ་རིན་པོ་ཆེ་ཁེ་ནང་པོ་དེ་ཟུག་ཐག་རིང་ནང་དེ་ཟུག་མ་ན་མ་ན་ད་རི་ཡུལ་ཏོག་ནང་དུ་ཙོགས་སེ་འབྲི་གུང་ཙོགས་དེ་ཚང་མ་དེ་སྣ་ཚང་མ་ལ་ཕེབས་སེ་གུ་རུ་རིན་པོ་ཆེ་ཁེ་ན་གསང་སྔགས་རྡོ་རྗེ་ཐེག་པའི་བསྟན་པ་ཁེ་ན་བོད་ལ་ཁེ་ན་སྐྱང་ང་མཛད་དེ། དེ་ནས་འི་ཚང་མ་ལ་གཏེར་སྦ་མཛད་དེ་སྒྲུབ་པ་ཉམས་ལེན་མཛད་དེ་བོད་དི་ས་ཆ་ཚང་མ་བྱིན་གྱིས་བརླབས་སེ་སྐྱབས་སུ་མཆི། ད་མ་གུ་རུ་རིན་པོ་ཆེ་མ་ན་བོད་ནང་བོད་དི་ལྗོངས་སི་གང་མ་ལ་ཁེ་ན་མ་བཀའ་དྲིན་ཅན་ནི་ནོག་བསམ་སྟེ་པད་བཀའ་དྲིན་རྗེས་སུ་དྲན་ནས་དེ་ནས་གུ་རུ་རིན་པོ་ཆེ་གསོལ་བ་བཏབ། དེ་ན་མཉམ་པོ་མཉམ་པོ་དེ་ནས་ཁོང་ཐུགས་ལ་ཧ་མ་ན། དེ་ཙ་ན་གུ་རུ་ཁེ་ན་བོད་ལ་ཕེབས་སེ་བོད་ལ་བཞུགས་པའི་དུས་ལ་ང་མི་སྐྱེ་བའི་ལྷངས་སེ་ཡོད་པིན་ན་མེད་པིན་ན། ང་གུ་རུ་ཞལ་བཞུགས་པའི་དུས་ལ་གུ་རུའི་ཀ་ན་ཁེ་ན་གསང་སྔགས་རྡོ་རྗེ་ཐེག་པའི་ཆོས་ཞུ་ཆ་རེ། དབང་ཞུ་ཆ་རེ། ལུང་ཞུ་ཆ་རེ། གུ་རུ་བྱིན་གྱིས་བརླབས་ས་དེ་ཙ་ན་སྐལ་བ་ཡོད་པིན་ན་མེད་པིན། ང་དེ་ཙ་ན་མིའི་ལུགས་ཤིག་སྐྱེས་ཡོད་པིན་ན་མེད་པིན། ཐུགས་ལ་དགོངས་མཁན་ཅིག་ཁོང་གི་ཐུགས་ལ་ཁོང་རང་བཞིན་ནི་འཁྲུངས་པ། དེ་ན་མཉམ་པོ་མ་ན་དེ་ན་ཐུགས་བསམ་ས་དེ་རི་ཡར་ཡོན་ཅོང་དེ་ཚང་མ་གཟིགས་སུ་འདུག་པ། ཡ་ཕྱོགས་སེ་རི་ན་དེ་ནས་རི་དཀར་པོ་ཡིན་ན་དེ་རི་དཀར་པོའི་དཀྱིལ་ན་བྲག་ཅིག་མ་ན་འཇམ་པོ། པ་བྲག་ལྷང་ལྷང་འཇམ་པོ་ཡོད་པ། འོ་དེ་འཇམ་པོ་ལ་གཟིགས་ས་ན་དེ་ནས་འོ་དེ་བྲག་གི་དཀྱིལ་ན་དེ་ནས་པད་འོད་དམར་པོ་འབར་ཀྱག་ཡིན་ན་དེ། པད་ཀི་རི་རི་ཀི་རི་འོད་དམར་པོ་ཁེ་ན་བྲག་དཀྱིལ་པོ་ན་ཟུ་བ་འབར་པ། དེ་ལ་དར་དམར་པོ་ཁེ་ན་ཆར་སྤུབ་མཁན་ཅིག། ང་ཏང་དག་ས་དེ་གུར་ལྟ་ཙོགས་པ་དར་དམར་པོ་ཆར་སྤུབ་མཁན་ཅིག་ཁོང་ཁེ་ན་མཇལ་ཙོགས་ཡིན་ན་བྲག་དཀྱིལ་ན། དེ་སྟིང་ན་དེ་ནས་ང་ཏང་བུ་མོ་གཉིས་གང་ཁེ་ན་ཡིན་ཅད་མཁའ་འགྲོ་མ་ཡིན་ཀྱག། ང་ཏང་ཁོང་འཇིག་རྟེན་པ་ཁོ་རང་བུ་མོ་ན་ཆུང་མ་མཛེས་མ་བདེ་མོ་གཉིས་སི་ཚུལ་ལ། དེ་ནས་དར་ཚོན་སྣ་ལྔའི་ཁ་དོག་སྣ་ལྔ་ཡོད་མཁན་ནི། དེ་ནས་ང་ཏང་ཁ་དོག་སྣ་ལྔ་ཟེར་ན་ང་ཏང་དག་ས་ད་དར་ལྕོག་ཙོགས་ཟེར་ན་ཧ་ལ་དཀར་པོ་དམར་པོ་ལྗང་གུ་སྔོན་པོ། དེ་ནས་ང་ཏང་སེར་པོ། ཁ་དོག་སྣ་ལྔའི་ཁེ་ནང་དེ་ནས་པར་ད་ཙོགས་ཟུག་པ་ཟེར། པར་ད་ཡམ་དོ་གཉིས་ཀ་ལ་ན་ཆུང་མ་མཛེས་མ་བདེ་མོ་རེ་རེ་ཁེ་ཡམ་དོ་གཉིས་ཀ་ལ་འཐམས་སེ་ཁེ་ན་པར་ད་བཀབ་ཀྱག་ཡིན་ན། འོ་དེ་དག་ས་འོད་དམར་པོ་འཕྲོས་ཀ་ནས་དེ་ཀ། དེ་ནས་བང་ཅིག་ན་དེ་པར་ད་ཁོ་རང་ཟུག་པ་སེ་སྦས་པ། དེ་ནས་དེ་ན་ཁེ་ན་མ་ན་དངོས་པོ་ཨ་དེ་ནི་པད་གུ་རུ་རིན་པོ་ཆེ་ཚོགས་འཁོར་དང་བཅས་པ་དེ་ན་ཁེ་ན་མཁའ་འགྲོ་མ་ཚང་མ་སྐོར་རེ། དེ་ནས་གུ་རུ་ཁེ་ན་རིན་པོ་ཆེ་ཁོ་རང་ལྟ་ས་ལས་མ་ན་དངོས་པོ་ཨ་ཁེ་ན་དེ་རྟོགས་ལྡན་རིན་པོ་ཆེ་ཨ་ཁེ་ན་མཇལ་གཟིགས་བྱུང་ཀྱག་མཇལ་ཀྱག་མེད་ན། གུ་རུ་རིན་པོ་ཆེ་བཞུགས་ང་བཞུགས་སེ་ཡམ་དོན་ཚང་མ་ལ་ཁེ་ན་མཁའ་འགྲོ་མ་ནང་ད་གུ་རུའི་འཁོར་ཚང་མ་སྐོར་རེ་བཞུགས་པ་སང་ན། དེ་ནས་ཁོང་ཁོ་རང་ཐུགས་སྣང་ཡིན་ན་ཁེ་ན་ཁོང་ཁེ་ན་ད་འོ་དེ་དེ་གུ་རུ་རིན་པོ་ཆེ་ནང་དེ་དེ་མཁའ་འགྲོ་མ་ནང་དེ་ཚང་མ་བཞུགས་སེ་དེ་ཁོ་ཁེ་ན་རིན་པོ་ཆེ་ཁོ་རང་ཕེབས་སལ་མཁན་དེ་ཀ་སླེབས་མཁན་ནི་ཁེ་ན་ཐུགས་སྣང་སྐྱོད་པ། དེ་ནས་དེ་ཀ་ད་གུ་རུ་རིན་པོ་ཆེ་པད་སྙིང་ནས་ཁོང་དད་པ་སྐྱོད་དེ། དེ་ནས་ལག་གཉིས་ཐལ་མོ་སྦྱར་ཏེ་དེ་ནས་གུ་རུ་རིན་པོ་ཆེ་ཁོང་ཞལ་ལྟ་ས་ཀྱག་ཞུ་བ་ཕུལ་ཀྱག། གུ་རུ་རིན་པོ་ཆེ་མཁྱེན། སྐྱབས་སུ་མཆི། ང་ཁེ་ན་ད་བླ་མ་ཅོས་སེ། མི་ཡ་ཁེ་ན་ཕན་ཐོགས་ཤ་ལ་ཁེ་ན་ཆོས་བཏང་ཆ་ན་རི་ཟུ་བ། སེམས་ཅན་ནི་འགྲོ་དོན་ཅོ་ཆ་ཟེར་ནི་སྙད་བཏང་ནི་ཁེ་ན་སེམས་ཅན་ནི་ཀ་ན་དཀོར་བསགས་ཆ་ནང་རི་ཟུག་ཅོ་ཆ་སི་འདི་ཅོ་འདོད་མཁན་ནི་འདི་མི་ལ། དེ་ནི་གུ་རུ་མཇལ་ཆ་པོ་ཁེ་ན་ང་རང་ན་ང་རང་སྐལ་པ་ན་སྐལ་པ་བསོད་ནམས་ གྲངས་མེད་བསགས་ཁན་ནི་མི་ཨིན་ཀྱག། ད་ཉེ་རང་ང་ཞུ་བ་གསུམ་ཕུལ་ལིན། ཞུ་བ་དང་པོ་ཡིན་ན་སངས་རྒྱས་སི་བསྟན་པ་ཁེ་ན་ཡོང་ཆ་ཤན་དུས་སི་ན་འཕེལ་འགྲིབ་ག་ཟུག་ཞིག་ཡོད་ཅིག། གཉིས་པ་ཁེ་ན་ང་དེ་སང་སྐྱེ་བ་སྔན་མ་ནང་དག་ས་སྐྱེ་བ་ག་ཟུག་ཞིག་ཡོང་ཁོ། ཡང་སྐྱེ་བ་རྟིང་མ་ཁེ་ན་ཅི་ག་ཟུག་ཞིག་ཡོད་ཡིན་གཉིས། དེ་ནས་གསུམ་པ་ཁེ་ན་དེ་ནས་ངས་ཡོང་ཆ་ཤན་ནི་མི་ཚེ་ན་སེམས་ཅན་ནི་འགྲོ་དོན་རྒྱལ་ལ་ཡོང་བ་མི་ཡོང་དོ་ལ་ཁེ་ན་ལུང་བསྟན་གྱི་ཐུགས་རྗེ་སྐྱབས་འཇུག་མཛད་ཞུས་སེ་ཞལ་ན་ཁེ་ན་གུ་རུ་རིན་པོ་ཆེ་དངོས་སུ་ཞུས་པ་སང་ན་དེ་ནས་གུ་རུ་རིན་པོ་ཆེ་ཁེ་ན་གསུང་བྱོན་མོལ། ལུང་བསྟན་ཟབ་མོ། སངས་རྒྱས་སི་བསྟན་པ་ཁེ་ན་བར་བར་ལ་འཕེལ་ཅན་བར་བར་ལ་འབྲི་ཅན་ཁོ་འཕེལ་འགྲིབ་ཆེན་འདུག་ག་ནོག་མོལ། བོད་ལ་དེ་ནས་ད་ང་ཁེ་ན་སངས་རྒྱས་སི་བསྟན་པ་འཕེལ་འགྲིབ་ག་ཟུག་ཡོང་ནང་དེ་ཚང་མ་ལ་ཁེ་ན་ཐབས་ནང་བཙོག་པ་ཅི་ཡོད་བྲིས་ན། དེ་ཕི་ཡ་ཁེ་ན་ང་ལུང་བསྟན་ནང་དེ་ཟུག་མ་མང་པོ་བཏང་སོ་གཏེར་མ་མང་པོ་སྦས་སོ་ང་ཚོ། ཨིན་ནང་ཁེ་ན་ད་དུས་ནང་མཉམ་པོ་དེ་ནས་བོད་པ་ཚང་མ་ཁེ་ན་མི་ཙ་པིག་སྐྱོ་བ་རིག་ནང་དེ་ནས་ད་འཇིག་རྟེན་ཆོས་བརྒྱད་དི་ལ་ལ་མང་པོ་འབད་ཅས་ནང་དེ་ནས་རང་རྒྱུད་ལ་ཁེ་ན་དུག་ལྔ་སྤེལ་ཅས་འདོད་ཆགས་ཞེ་སྡང་གཏི་མུག་ང་རྒྱལ་དེ་ཚང་མས་དེ་ནས་ཨ་ཟུག་སྐྱོ་ནི་དེ་ནས་བོད་ལ་ཁེ་ན་དེ་ནས་བོད་དི་ཤིང་སྡོང་མཐོན་པོའི་མགོ་བ་ཁེ་ན་བྱ་དམར་བབས་སིན་མོལ། ད་དེ་བྱ་དམར་བབས་སིན་བྱ་དམར་པོ་བབས་སིན་ཟེར་ཤ་པོ་དག་ས་ཨ་སི་ལི་ང་ཏང་བསམ་ན། དེ་ནས་རྒྱ་མི་ཁེ་ན་ཇན་ཌ་དམར་པོ་ནོག་པ་ཡིན་ན་དེ་བོ་སླེབས་ཡིན། དེ་དེ་ན་ཁེ་ན་བོད་ལ་ཁེ་ན་མ་དེ་ནས་སྡུག་བསྔལ་མ་མང་པོ་བྱུང་ཡིན། དེ་ནས་བོད་པ་ཚང་མ་ལ་ཁེ་ན་མ་འོ་བརྒྱལ་ན་བར་དོ་ན་དེ་ཟུག་མང་པོ་སྐྱོད་ཡིན། ཡང་དུས་དེ་ན་མཉམ་པོ་མཉམ་པོ་དེ་ནས་གསང་སྔགས་རྡོ་རྗེ་ཐེག་པ་ང་ཏང་དག་ས་སྔགས་སི་ལུགས་སི་ཐེག་པ་ལ་མི་ཚང་མ་ཁེ་ན་དུ་ཆོན་ནི་ནོག་དོན་དག་མེད་ཁན་ནི་ནོག་ཅང་སངས་རྒྱས་སི་གསུང་ཁན་མེད་ནོག་ཟེར་ར་ཙོགས་དེ་ཟུག། དེ་ནས་གསང་སྔགས་རྡོ་རྗེ་ཐེག་པ་ཁེ་ན་དེ་ནས་དུ་བཙུགས་ཅས་དུ་ཅང་ཁག་ཅན་མེད་ནོག་ཟེར་ཅས་ན་དམའ་འབེབས་ཤོ་ཅས། དེ་ནས་དག་ས་ང་ཏང་ད་ཡང་རྒྱ་གར་རི་ཆོས་ལུགས་ཚང་མ་ལ་ཁེ་ན་ད་ཐེ་ར་ཝེ་ད་ཟེར་ར་ཙོགས་དེ་ཚང་མ་ལ་ཁེ་ན་ཨ་སི་རི་དུ་ཁྲིག་ཡིན་ནོག་ཟེར་ཁན་དུ་ཤི་ཡང་ཡོད། མཉམ་པོ་མཉམ་པོ་ང་ཙོགས་ནང་ཡང་དེ་སྔ་ནི་བླ་མ་སྐྱེས་བུ་དམ་པ་ཚང་མ་གསང་སྔགས་རྡོ་རྗེ་ཐེག་པའི་བླ་མ་ཚང་མ་ཁེ་ན་བཀའ་ནང་བསྟན་བཅོས་ནང་ལུང་བསྟན་ནང་དེ་ཚང་མ་སལ་ཁན་ཚང་མ་ཆོན་ནི་ནོག་དོན་དག་མེད་ཁན་ནི་ནོག་ཟེར་ཁན་ནི་ཡང་དུ་ཞིག་སླེབས་ཡིན། དེ་ཚར་ན་ཁེ་ན་དེ་ནི་བསོད་ནམས་ཚང་མ་འགྲིབ་ཡིན་མོལ་ལེ། འདི་ཟུག་ཡི་ཁོང་ང་ལུང་བསྟན་སལ་ཀྱག། ཁྱེད་རང་ནི་རྟོགས་ལྡན་རིན་པོ་ཆེ་དང་པོ། གཉིས་པ་ཁེ་ན་ཁོང་རི་སྐུ་ཚེ་ཐོག་པོ་ལ། དེ་ནི་ཁྱེད་རང་ས་སྔན་ལ་ཁེ་ན་རྒྱ་གར་རི་ཁེ་ན་བྲམ་ཟེ་ཧུང་ཀ་ར། དེ་ནི་བྲམ་ཟེ་ཧུང་ཀ་ར་ཞུ་ཁན་པོ་རྒྱ་གར་རི་ན་མ་ན་ཡང་མ་ན་མ་ན་ཁོ་རང་གྲུབ་ཐོབ་མ་ན་མ་དྲག་པའི་གྲུབ་ཐོབ་ཅིག་ཡོད་སོན་ཀྱག། ད་གྲུབ་ཐོབ་བརྒྱད། དེ་ན་ད་ང་ཏང་ནཱ་གཱརྫུ་ན། སློབ་དཔོན་ཀླུ་སྒྲུབ་ནང་ད་བི་མ་ལ་མི་ཏྲ་ང་ཏང་བོད་ལ་ཕེབས་ཁན་ཏོ་ཙོགས་ཁོང་རི་གྲངས་སི་ན་ཁོང་བརྒྱད་བཞུགས་སི་ན་དེ་བརྒྱད་དི་ན་དེ་ནས་བྲམ་ཟེ་ཧུང་ཀ་ར་ཞུ་ན་གྲུབ་ཐོབ་ཧུང་ཀ་རེ་ཁེ་ན་སྐྱེ་བ་ཡིན་མོལ་ཀྱག། དེ་སྟིང་ན་ཁྱེད་རང་ཁེ་ན་བོད་ལ་ཁེ་ན་ཀོང་པོ་ཀོང་པོའི་ཡུལ་ལ་ཀོང་ཡུལ་ལ་ཀོང་ཡུལ་པོ་ཁེ་ན་དག་ས་ང་ཏང་ལྷོ་ཕྱོགས་ལ་ཐུག་བོད་དི་ང་ཏང་ཙ་རི་ཙོགས་དེ་དག་ས་ཨ་རུ་ན་ཅལ་ངུན་ནང་དེ་ནས་བོད་དི་ས་མཚམས་ཙོགས་ལ། དེ་ནས་ཀོང་པོའི་ཡུལ་ལ་ཁེ་ན་ཁྱེད་རང་སྐྱེས་སེ། དེ་ནས་ཕྱག་རྒྱ་ཆེན་པོའི་ཁེ་ན་ཕྱག་ལེན་ཉམས་ལེན་མཛད་དེ། ཁྱེད་རང་ཁེ་ན་རྡོ་ལ་ཁེ་ན་མ་ན་མ་རྒྱ་ལ་ཁེ་ན་བྱིན་རླབས་ནང་དེ་ཚང་མ་འཇུག་སེ། དེ་ནས་ཁྱེད་རང་རྟོགས་ལྡན་ཟེར་རེ་ཁེ་ན་དེ་ནས་ཁེ་ན་བླ་མ་མ་ཁྱད་དུ་འཕགས་པའི་ཁེ་ན་སྐྱེས་སོ་མོལ། རྟོགས་པ་ནང་ལྡན་ཁན་ང་ཏང་མཚམས་མཛད་དེ་སྙན་པ་མཛད་དེ་རྟོགས་པ་ཁྱེར་ཁན་ནི་བླ་མ་ལ་རྟོགས་ལྡན་ཟེར། འོ་དེ་ཡིན། དེ་མ་ཚད་པའི་ཁེ་ན་ཁྱེད་རང་དག་ས་ང་ཏང་དེ་ཡང་སྐུ་ཐོག་ཅིག་ཅིག་དེ་ནས་ང་ཏང་བསམ་ཡས་སི་དེ་ནས་ང་ཏང་ད་སློབ་དཔོན་ད་ཁོང་མཚན་པོ་ང་འདི་ཀ་བརྗེད་དེ་མི་འདུག་ག་ཁེ་ན་དག་ས་བི་མ་ལ་མི་ཏྲ་ང་ཏང་བོད་ན་ཕེབས་ཀྱག་ད་པད་མཁས་པ་ཆེན་པོ་གྲུབ་ཐོབ་ཆེན་པོ་བི་མ་ལ་མི་ཏྲ་བཞུགས་ཁན་དེ་བི་མ་ལ་མི་ཏྲ་བསམ་ཡས་སི་ལ་ཕེབས་ས་ན་ཁོང་ནང་ཞལ་མཇལ་ཏེ་ཁོང་གི་ཧར་ཌི་སི་པལ་ཟེར་འདུག་པ། ད་ཁོང་ཁེ་ན་ཁོང་གི་ཁེ་ན་སློབ་ཕྲུག་དངོས་པོ་ག་འུ་ནི་ཁེ་ན་གོ་མ་དེ་ནས་བོད་ལ་གུ་རུ་རིན་པོ་ཆེ་བཞུགས་ཡོད་སེ་རྒྱལ་པོ་ཁྲི་སྲོང་ལྡེ་བཙན་ལ་ཁེ་ན་ཨུ་ཚུགས་ཞུ་ཁན་བང་འོ་ནི་འོ་དི་བསམ་ཡས་སི་ཁེ་ན་ང་ཏང་རྡོ་རྗེ་སློབ་དཔོན་ཅིག་བཞུགས་སེ་ཀྱག། ང་ཏང་ཨེ་བོཊ་དེ་ཅ་མ་ན་ཅིཕ་ཨེ་བོཊ། འོ་དེ་ཡང་ཁེ་ན་སྤྲུལ་པ་ཁྱེད་རང་བཏང་སྤིན་མོལ་ཡིན་ན། དེ་ནས་ཡོང་ཆ་ཤ་ནི་དུས་སི་ན་ད་ཁྱེད་རང་གལ་ཏེ་ཁྱེད་རང་རྗེ་བཙུན་མི་ལ་རས་པ་ནང་དུ་འུན་ཙོགས་ལ་པད་ཁོ་རང་དགྲ་ག་རྣམ་ཅོག་སྦྱར་རེ། དེ་ནས་མཚམས་བཅོ་ན། དེ་ནས་ཁྱེད་རང་ཁེ་ན་རང་གི་འགྲོ་དོན་མ་ཆེན་མོ་ཡིན་མ། དེ་མེན་ན་ དེ་ནས་ཁྱེད་རང་ཁེ་ནང་སྔགས་རྡོ་རྗེ་ཐེག་པའི་ཕྱག་ལེན་ཉམས་ལེན་མ་བརྟན་པོ་བཅོས་སེ་མཛད། དེ་ནས་ཡུམ་རྣམས་དགོས་ནང་མཁའ་འགྲོ་མ་རྣམས་བསྟེན་དགོས་ནང་ཅིར་དགོས་ནང་སྔགས་རྡོ་རྗེ་ཐེག་པ་ཕྱག་ལེན་ཉམས་ལེན་མ་རྒྱལ་ལ་བཅོས་སེ་མཛད་དེ་ཡང་འཇིག་རྟེན་འཁོར་བའི་ལས་ནང་དེ་ཚང་མའི་ནང་གལ་ཏེ་མ་སྐྱོད་ད། དེ་ནས་སྔགས་རྡོ་རྗེ་ཐེག་པ་ལ་ཐག་ཆད་དེ་མ་ན། དེ་ནས་ཕྱག་ལེན་ཉམས་ལེན་མཛད་ན། དེ་ནས་རང་ཡང་འགྲོ་དོན་མ་ཆེན་མོ་ཡིན། དེ་སེམས་ཅན་ཡང་འགྲོ་དོན་མ་ཆེན་མོ་ཡིན་མོ་ལེ། དེ་ནས་འོ་དེ་ཀ་གུ་རུ་རིན་པོ་ཆེ་ཁེ་ནང་དེ་ལུང་སང་ཀ་བསྟན་ནས། དེ་ནས་དེ་དེ་ནས་ཨ་སི་ལ་དེ་ནས་གུ་རུ་རིན་པོ་ཆེ་དངོས་སུ་ཞལ་བྱུང་ཀ་ནས་བླ་མ་བཞུགས་སེ་ཀྱང་དོན་ལྡན་རིན་པོ་ཆེ་དོན་དག་པོ། འོ་དེ་ཙ་ན་ག་གནས་པའི་ཀ་ཁོང་བཞུགས་སེ་ཨི་ཚང་མ་མཇལ། གུ་རུ་རིན་པོ་ཆེ་མཇལ་ལེ་དེ་སྟིང་ན་ཡ་ལེ་སྟིང་ན། དེ་ནས་ཁོང་ཕོ་ལོང་ཞིག་ག་བཞུགས་སེ་ཀྱང་དེ་ཕོ་ལོང་པའི་ཀ་ལངས་སེ་བཞུགས་སེ་ཡོད་པ་སང་ན། དེ་ཀ་ན་མཉམ་པོ་མཉམ་པོ་ཞབས་ཕྱི་ངུ་ནི་རིན་པོ་ཆེ་མཁྱེན་རིན་པོ་ཆེ་མཁྱེན་ཉེ་རི་ཞགས་པོ་ཕོ་ལོང་པའི་ནང་ནུབ་སེ་ཆ་རུག་པ། དེ་ནས་ཞགས་པོ་ལྟ་ཙ་ན་ཨ་ཙི་ལ་དེ་ནས་ཞགས་པོ་དེར་ཁོ་རང་ཕོ་ལོང་གི་ནང་ནུབ་ཀ་ནི་འོ་དེ་དེ་ཞབས་རྗེས་པོ་ཁེ་ན། དག་ས་འོ་དེ་ང་ཏང་ཅི་ཟེར་ནོ་ང་ཏང་དག་སེ་གཏེར་སྒྲོམ་ཞུ་སའི་གནས་པོ་ལ་བོར་ན། དེ་ཁེ་ན་འོ་དེ་ཕོ་ལོང་ཞིག་ག་ཁེ་ན་གུ་རུ་དོན་ལྡན་རིན་པོ་ཆེ་དེ་ནི་ཞབས་སེ་རྗེས་ཡོད་ཀྱག། ཡོད་ཀྱག་ན་དག་ས་ང་ཏང་ཡུ་ཊུབ་ངོས་ན་བཞུགས་འདུག། The Yogis of Tibet། དེ་ན་ཁེ་ན་གུ་རུ་དོན་ལྡན་རིན་པོ་ཆེ་ཁོང་རང་དག་སེ་གུ་རུ་རིན་པོ་ཆེ་ཞལ་གཟིགས་བྱུང་མཁན་ནང་འོ་དེ་དེ་ཞབས་རྗེས་ནང་དེ་ཚང་མའི་སྐོར་ལ་ཁོང་རང་འོ་དེ་ན་མོལ་ལ་མཛད་འདུག། ཡུ་ཁེ་ན་དག་སེ་གུ་རུ་རིན་པོ་ཆེ་ཞལ་མཇལ་མཁན་ནང་དེ་ནས་ཁོང་ཁེ་ནང་ལུང་བསྟན་ན་མཛད་མཁན་ནང་དེ་ཚང་མ་དེ་ནས་ཁོང་ཁེ་ནང་བཀའ་འབུམ་དོན་ལྡན་རིན་པོ་ཆེ་ཁོ་རང་བཀའ་འབུམ་ཅིག་མཛད་དེ་དེ་བཀའ་འབུམ་པོ་ང་མཇལ། དེ་བོ་འདུག་ཁེ་ན་ཨིན་ཊར་ནེཊ་ཡི་ཀ་དེ་ན་གསུང་བ་མཛད་དེ་མི་ཚང་མ། སྐྱོད་པ་དེ་ནས་ད་འོ་ད་ཙོགས་ལ་དེ་ནས་ཁོང་ད་བོད་ལ་ཁེ་ནང་མཁས་པ་མ་མང་པོའི་ཞལ་མཇལ། བླ་མ་སྐྱེས་བུ་དམ་པ་འབྲི་གུང་ཉི་ཟླ་ཟུང་ཞིག་ན་གྲངས་མཁན་ཅིག། དེ་ནས་ཡོད་དོ་མེད་དོ་སྒྲུབ་པ་ཉམས་ལེན་ཐོབ་མཛད་མཁན་སྒྲུབ་པ་ཐོབ་མཁན་ད་བྱིན་རླབས་ཅན་བྱིན་ཅན་བླ་མ་ཚང་མའི་ཀ་ན་དེ་ནས་ང་ཏང་ཁོ་རང་གཞུང་ཆེན་13་ནང་དེ་ནས་སྡེ་སྣོད་3་ནང་ད་དེ་ཚང་མ་ཁོ་རང་ཐར་ཐེལ་ཁོ་རང་མཛད་དེ་དཔེ་ཆ་མཉམ་པོ་མཉམ་པོ་ཁེ་ནང་དེ་ནས་དག་སེ་ཁོ་རང་འབྲི་གུང་ངི་ཁེ་ནང་སྐྱོབ་པ་འཇིག་རྟེན་གསུམ་གྱི་མགོན་པོའི་ཁེ་ནང་ཁྱད་ཆོས་ཁོང་རྩོམ་མ་མཛད་མཁན་ཁོང་གསུང་བ་མཛད་མཁན་ཙམ་ཅིག་བརྒྱུད་པའི་བླ་མ་ཚང་མའི་བཀའ་འབུམ་ནང་ཆོས་ནང་དེ་གསུང་མཁན་ཚང་མ་ཁེ་ནང་མ་ཐར་ཁེལ་ད་རེ་དབང་ལུང་ཁྲིད་བསམ་གྱིས་མི་ཁྱབ་པ་མ་ན་བླ་མ་གྲངས་མང་ནང་མཇལ་ལེ་མ་ན་ཐེག་ན་མེད་མཁན་ནི་དབང་ལུང་ཁྲིད་ཅིག་དོན་ལྡན་རིན་པོ་ཆེ་ཐོབ་པ་མཛད་མཁན་མ་ན་ཆ་ཚང་མ་ན། མཉམ་པོ་མཉམ་པོ་ཁེ་ན་དེ་ནས་འབྲི་གུང་མཐིལ་ལ་ཁེ་ན་ཡང་རི་སྒར་ལའང་ཕེབས་སེ་དེ་ནས་ཡང་རི་སྒར་ལ་དེ་ནས་འཆམ་ནང་དེ་ནས་ང་ཏང་ད་དེ་གུར་དང་རྩེ་གྲ་མ་གྲ་ཟེར་མཁན་དེ་ཚང་མ་མཛད་ཅན་ནང་ད་དེ་ཚང་མ་དེ་ནས་ཁོ་རང་ང་ཏང་ཆོ་ག་ཕྱག་ལེན་ནི་ཚིར་ཁང་ཁེ་ན་མ་མཐར་ཁེལ་པོ་དེ་ནང་ཁེ་ན་འཆམ་ནང་དེ་ཚང་མས་དོན་ལྡན་རིན་པོ་ཆེ་འཆམ་ལ་ཁེ་ན་ཐུགས་འདོད་ཅན་ན་འཆམ་མ་ན་འཆམ་ས་མཛད་ཅས་ནམ་སྐབས་ཡུ་རི་སྐབས་ཀ་རྒྱལ་ལ་སྐྱོད་ནང་བཟང་མོ་ནི་སེ་རུ་ལ་སྐྱོད་ནང་གར་སྐྱོད་ནང་། དོན་ལྡན་རིན་པོ་ཆེ་དེ་ཙ་ན་ཕེབས་སེ་ཡོད་ན་དེ་ནས་ཁོང་འཆམ་ཤ་མ་ཐུགས་དགྱེས་པོ་བཞུགས་སེ་ཡིན་ན་འཆམ་ལ་མ་མཁས་པ་ན་ང་ཅན་བཞུགས་སེ། འོ་དེ་མཛད་དེ་ནང་ཨེ་ནས་སྤྱི་ལོ་1959འི་ནང་དེ་ནས་བོད་ལ་ཁེ་ན་རྒྱ་མི་བིང་། དེ་ནས་རྒྱ་མིས་ཁེ་ན་དོན་ལྡན་རིན་པོ་ཆེ་དེ་ཚང་མ་ཁེ་ན་ཟུམ་སེ་ཁེ་རེ་བཙོན་ལ་བཏང་སྐྱག། རྒྱ་མིས་བཙོན་ལ་བཅུག་སྐྱག་ཉེ་རང་། དེ་བཙོན་ལ་བན་ཅིག་བཞུགས་སེ་སྟིང་ན་དེ་ནི་ང་ཅག་ཁེ་ན་ལ་དྭགས་པ་འདི་ཟུག་ང་ཅག་རྒྱ་གར་པ་འདི་ཟུག་ང་ཅག་བོད་པ་མེན་མོ་རེད། དེ་ནི་ད་ཕུད་ས་ཕུད་དེ་དེ་ནི་བོད་ན་དེ་ནི་གདན་ཁོ་རེ་ལོག་སེ་སྐྱོད་དེ་དེ་ནི་ཀ་ལིམ་པུང་ང་ཕེབས་སེ་སྤྱི་ལོ་1960འི་ནང་དེ་ནི་ཀ་ལིམ་པུང་ང་དེ་ནི་བདུད་འཇོམས་རིན་པོ་ཆེ་ད་ཁོ་རང་ང་ཏང་སྙིགས་མའི་མ་རྩ་བའི་བླ་མ་ཡོད་དོ་མེད་དོ་ཅིག་ཅིག་བདུད་འཇོམས་རིན་པོ་ཆེ། དེ་ནས་བདུད་འཇོམས་རིན་པོ་ཆེ་ནང་མཇལ་ཀྱག། དེ་ནས་བདུད་འཇོམས་རིན་པོ་ཆེ་ནང་མཇལ་ལེ་ཁོང་གི་ཀ་ན་ཆོས་མ་མང་པོ་ཞུ་བ་མཛད་དེ། དེ་ནས་བདུད་འཇོམས་རིན་པོ་ཆེ་ཨུ་ཚུགས་ཞུས་སེ། དེ་ནས་སྤྱི་ལོ་1957འི་ནང་དེ་ནས་དོན་ལྡན་རིན་པོ་ཆེ་སྦྱིན་བདག་མཛད་དེ་དག་ས་ང་ཏང་མཚོ་པདྨ་ད་ང་ཏང་ང་ཏང་ཅི་ཞུ་བ་ནོ་གོ། སྙིགས་མའི་བླ་མ་མ་ཁོ་རང་མ་ན་མ་ན་སྐད་གྲགས་ཡོད་དོ་མེད་དོ་ད་མ་ན་མ་ན་ཁོ་རང་བླ་མ་ཅིག་ཅིག་ང་ཏང་ཅི་ཞུ་བ་ནོ་ད་བླ་མ་ད་འོ་དོ་ཚོགས་ལ་རྗེས་ཆེ་ན་ད། རིན་ཆེན་ཕྲེང་བ་གསུང་བ་མཛད་མཁན་ནི་བླ་མ་ཡིན། ད་ང་འཇམ་མགོན་ཀོང་སྤྲུལ། འཇམ་མགོན་ཀོང་སྤྲུལ་ལི་གསུང་བ་མཛད་མཁན་ནི་དེ་ནི་རིན་ཆེན་ རིན་ཆེན་ཕྲེང་བ་ཡིན་ཐིའུ། རིན་ཆེན་ཕྲེང་བ་ཡིན་ན་རིན་ཆེན་གཏེར་མཛོད། འོ་དེ་ཁྱད་ཆོས་མ་ཁྱད་ཅན་ནི་ང་ཏང་སྙིགས་མའི་གསུང་པོ། དེ་ནས་བདུད་འཇོམས་རིན་པོ་ཆེ་ཨུ་ཚུགས་ཞུས་སེ། དེ་ནས་རྟོགས་ལྡན་རིན་པོ་ཆེ་སྦྱིན་བདག་མཛད་དེ། དེ་ནས་མཚོ་པདྨ་ཁེ་ནང་རྩ་དྲུག་བདུད་འཇོམས་རིན་པོ་ཆེ་ཀ་ན་ཁེ་ནང་རིན་ཆེན་གཏེར་མཛོད་དེ་ཁེ་ནང་ལུང་ཞུ་བ་མཛད་ཀྱག། དེ་བོ་ལ་སྦྱིན་བདག་པོ་ཁེ་ནང་རྟོགས་ལྡན་རིན་པོ་ཆེ་མཛད་ཀྱག། དེ་ན་དེ་ནས་སྤྲུལ་སྐུ་31་ནང་ཡང་དེ་ན་ཚོའི་གྲྭ་པ་1000་ཙམ་ཁེ་ནང་དེ་ནས་འོ་དེ་བདུད་འཇོམས་རིན་པོ་ཆེ་ཀ་ན་ཁེ་ནང་རིན་ཆེན་གཏེར་མཛོད་དེ་ལུང་ཁྲིད་ལ་མཛད་ཀྱག། དེ་ན་ཙོགས་ལ་ཁེ་ན་ཁོ་རང་བོད་ལ་བཞུགས་ཟེར་ན་རྟོགས་ལྡན་རིན་པོ་ཆེ་ཁེ་ན་བཀའ་འགྱུར་བསྟན་འགྱུར་ད་འབྲི་གུང་ཁོ་རང་གུ་རི་ད་མེད་ནས་ཁོ་རང་ཁྱད་ཆོས་ཙམ་ཅིག་ཡོད་མཁན་དུ་གང་ནས་དབང་ལུང་ཁྲིད་དེ་མ་ཚད་པའི་ཁེ་ན་རྙིང་མ་ས་སྐྱ་དེ་ཚོའི་བླ་མ་སྐྱེས་བུ་དམ་པ་མ་ཆེན་པོ་མང་མོའི་ཀ་ན་དབང་ལུང་ཁྲིད་ཐོབ་ཡོད་པ། རྟོགས་ལྡན་རིན་པོ་ཆེ་ཁེ་ན་དབང་ལུང་ནང་དེ་ཨ་ཟུག་གི་ཁེ་ན་མ་གཏེར་མཛོད་ཙོགས་ཤིག་བཞུགས་སེ་མ་ནོ། སི་རིབ་འབྲི་གུང་བཀའ་བརྒྱུད་ཡ་བཀའ་བརྒྱུད་གཅིག་པའི་མེན་མཁན་རྙིང་མའི་མ་མང་པོ། དེ་ནས་ཁོང་རྩ་བའི་བླ་མ་ཁེ་ན་དེ་ཀ་དེ་འོང་ལ་སྤྱི་ལོ་1960་ན་དེ་འོང་ལ་དེ་ནས་བདུད་འཇོམས་རིན་པོ་ཆེ་ཁེ་ན་རྟོགས་ལྡན་རིན་པོ་ཆེ་རྩ་བའི་བླ་མ་བཞུགས་སེ་ནོ། དེ་ནས་བདུད་འཇོམས་རིན་པོ་ཆེ་ཁེ་ན་རྟོགས་ལྡན་རིན་པོ་ཆེ་ཞབས་བརྟན་ཅིག་ས་མ་མཛད་དེ། དེ་ན་ཁོང་ཁེ་ན་དེ King of Northern Heaven གཅིག། གཉིས་པ་ཁེ་ན་དེ་ན་ལྟོས་སུ་མ་ད་དེ་ནས་སྙིགས་མའི་ཁེ་ནང་ཙམ་གྱི་བཀའ་དང་བསྟན་བཅོས་ཀྱི་དེ་ཚང་མའི་ལུང་ཡི་དབང་ནང་ལུང་ཡི་ཁེ་ནང་ཁོང་ཁེ་ནང་གཏེར་མཛོད་དེ་མོ་རེད། འོ་དེ་ན་བདུད་འཇོམས་རིན་པོ་ཆེ་ཁེ་ན་རྟོགས་ལྡན་རིན་པོ་ཆེ་དེ་ནས་ཨ་ཟུག་ཞིག་ས་མ་མཛད་དེ་རྒྱག་ཅུ་ཡིན་ན་ནི་དེ་ན་འོ་དོ་ཙོགས་སི་ཁོང་ཨ་ཟུག་ས་ལེབ་ཀྱག། མཉམ་པོ་མཉམ་པོ་ཁེ་ན་དེ་ནས་ཁོང་ལ་དྭགས་སི་ཆོས་རྗེ་ཡ་སྐོར་བ་ད་ཀྱག། ད་ལ་དྭགས་སི་ཆོས་རྗེ་ཁེ་ན་ང་ཏང་འབྲི་གུང་བཀའ་བརྒྱུད་དེ་ཙམ་ཅིག་དགོན་ཁག་ཡོད། དགོན་པ་ཆེན་མོ་ཚུགས་སེ་ལ་དྭགས་ལ་ད་དགོན་ཆེན་ནི་ན་ད་ང་ཏང་ཤ་ཆུ་ཁུལ་དེ་ནས་སྒང་སྔོན། དེ་ན་ཙོགས་ལ་གཡུང་དྲུང་ཐར་པ་གླིང་། དེ་ཚང་ཀ་མ་ཚད་པའི་ཡང་ཙམ་ཅིག་ཁེ་ན་ཕྱོགས་སི་དགོན་པ་ནང་དེ་ཚང་མས་ཁེ་ན་ལ་དྭགས་སི་འབྲི་གུང་བཀའ་བརྒྱུད་དེ་ཆོས་རྗེ་ཁེ་ན་རྟོགས་ལྡན་རིན་པོ་ཆེ་སྐོར་ད་ཀྱག། ཡ་ཏོ་ཙོགས་སི་བླ་མ་དེ་ནས་ཁྱད་དུ་འཕགས་པ་བླ་མ་ཁེ་ན་སྒྲུབ་པ་ཉམས་ལེན་མཛད་དེ་གྲུབ་ཐོབ། དེ་ནས་ང་ཏང་སངས་རྒྱས་སི་བཀའ་ནང་བསྟན་བཅོས་གཞུང་། དེ་ནས་གཞུང་ཆེན་13་ནང་དེ་ཚང་མ་ལ་ཁེ་ན་མཐར་མཐོང་ནི་ཡོན་ཏན་ཡོད་མཁན། དེ་ཡོན་ཏན་པོ་ཁེ་ན་གཞན་མ་ཁེ་ན་ས་ལ་ཉན་ཆ་སི། དེ་ནས་ལྕེ་ནང་དེ་ཚང་མ་རྣོན་པོ་ཁོ་རང་མ་ན་མ་ཁྲིད་མཁན། ང་ཏི་ལ་དྭགས་སི་ཁེ་ན་སྐད་དེ་ན་གསུང་སྐད་མ་སྦོལ་མོ། མཉམ་པོ་མཉམ་པོ་དྲན་ན་མཉམ་པོ་མི་ཁེ་ན་སེམས་ལ་དགའ་ཆ་ཨེག་དམ་ཆུ་ཆ། རྟོགས་ལྡན་རིན་པོ་ཆེ་ཙོགས་ཆོས་གསུང་ཆ་ལ་ཁེ་ན་བླ་མ་དྲག་པོ་ཆོས་མ་མང་པོ་ང་ཞ་ཚང་འཛུམ་ཆ། ཁོང་རྟོགས་ལྡན་རིན་པོ་ཆེ་ཀ་ན་ཆོས་ཉན་ཆ་སི་སྐལ་བ་ཐོབ། དེ་ཙོགས་སི་བླ་མ་དེ་ནས་ཁྱད་དུ་འཕགས་པ་ཅིག་ཁོང་བཞུགས་སེ་ཀྱག། མཉམ་པོ་མཉམ་པོ་དོ་མེད་ན། དེ་ནས་ཡང་ཁོང་ཁེ་ན་སྒྲུབ་པ་ཁེ་ན་ཨ་སི་ལི་སྒྲུབ་པ་ཐོབ་མཁན་ནི་བླ་མ་གྲུབ་ཐོབ། བཞུགས་མཁན་ནི་ཁེ་ན་རྟགས་མ་མང་པོ་སྟན་ན་མཛད་ཀྱག། དཔེར་ན་ཆུང་ངུ་ཙ་ན་ཁོ་རང་། དེ་ནས་འོ་དེ་ཨ་ནེ་ལེ་རྒྱལ་པོ་ལ་ཁུར་རེ་ནང་ཉུང་སྐར་ཅིག་ལོ་ཅིག་གཏོང་ཞིག་དེ་ན་རྡུང་འདུག་པ་ཚང་མ་རྒྱལ་པོ་ན་འདི་ལྷོག་པའི་ནང་ཁུར་ཡོད་པ། འདི་ཕྲུ་གུ་ཆུང་ངུ་ན་ཀྲིག་ཀྲིག་ཡ་སེན་ངུ་ཡིན་འདུག་པ། བན་ཅི་ན་དེ་བོ་རྡུང་ཚར་རེ་བཀག་བཞེངས་ས་ན་ག་ཕོ་ལོང་མི་ག་ཨ་ནེ་འདུག་ཟེར་པིན། དེ་ཀ་ཁེ་ན་ཞབས་རྗེས་ཙོག་ཙོག་ཅོས་ཟེར་ཀྱག་ཟེར། དེ་ང་ཏང་དག་ས་ཅང་ཐང་ང་ཏང་མན་ཇར་དྲང་མོ་མ་ཟེར་པིན། རྡོ་སྦུག་ངོ་ལ་ཁེ་ན་མཇལ་ཆ་ཡོད་ཀྱག་ཟེར། ངེད་ཅག་མང་པོ་མཇལ་ལེ་ཡང་ཡོད། ཡང་དེ་ན་ཙོགས་ལ་ཁེ་ན་བོད་ཁོ་རང་འོ་དེ་བོད་ལ་བཞུགས་ས་ན་ཉི་མ་ལྕང་ར་བཞུགས་ས་ན་དེ་རིང་ཁོང་ཞག་ཞིག་ཁེ་ན་ང་ཏང་དག་ས་གོར་གོར་ལ་སྐྱོད་ཀྱག། ཡང་ན་པིག་ནིག་ལ་སྐྱོད་པ་དེ་རིང་ང་ཏང་གུར་བཙུགས་ག་མཛད་པ་གུར་ལ་དེ་གུར་རི་ང་ཏང་དེ་པུར་ཆ་དེ་ལ་ཐམ་སེ་རྡོ་ནང་རྡུང་བ་མཛད་པ་སང་བན་ཅི་ཡ་ཐལ་སོང་སེ་ཁོང་གི་སེན་མོ་ལ་ཙ་པིག་ཕོག་པ་དེ་རིང་ཐུགས་ཁྲོས་པ། དེ་ནས་འོ་དེ་རྡོ་ཁེ་ན་ཕྱག་ག་བསྣམས་མཁན་པོ་པད་བཙིར་ས་རེ། དེ་རྡོ་བཙིར་མཁན་པོ་ཁེ་ན་ནང་རྟེན་དག་སང་ཁེ་ན་མཇལ་རྒྱུ་ཡོད་ཀྱག། ད་ཕྱག་ང་ཡོད་པ་ན་ཁོང་རི་ཕྱག་ག་དཀོན་མཆོག་ཁེ་ན། ཡ་དེ་མེད་ན་ཁེ་ན་ཁོང་རང་ཡང་རྡོ་དཀར་པོ་ཅིག་ཅིག་ག་ཁོ་རང་ཨི་ཕྱག་པོ་ཁེ་ན་པུ་ར་མ་ན་ཁོ་རང་ཐེ་པོ་སྟིང་ནེ་རེ་ཕྱག་འདི་ཐེ་པེ་རྗེས་དེ་བོ་ཁེ་ན་རྟོགས་ལྡན་རིན་པོ་ཆེ་ཁོང་རི་ཁེ་ན་གུར་ག་ཀ་བི་ནང་ཁེ་ན་ནང་རྟེན་ལ་དེ་བོ་དག་ས་རྟོགས་ལྡན་རིན་པོ་ཆེ་ཕྱག་ཁོ་རང་ཡོད་ཀྱག། འོ་ཙོགས་སི་ཁེ་ན་གྲུབ་རྟགས་ཐོན་མཁན། རྫུ་འཕྲུལ་ཅན་ནི་དེ་ནས་བླ་མ་ཁྱད་དུ་འཕགས་པ་ཅིག་ཅིག་རྟོགས་ལྡན་རིན་པོ་ཆེ་བཞུགས་སེ་ཀྱག། ང་ཏང་ལ་དྭགས་པ་ཚང་མ་ཁེ་ན་རྟོགས་ལྡན་རིན་པོ་ཆེ་ཁེ་ན་མ་ན་ང་ཙོགས་ནང་ ངའི་སྟིང་ནང་མ་མང་པོ་འགྲོ། ང་སང་སྔན་ལ་ཀན་མི་མ་དཀོན་མོ་འགྲོ། ག་ཀ་ན་ཁེ་ན་དོན་ལྡན་རིན་པོ་ཆེ་ཀ་ན་དབང་ཞུས་སེ་མེད། ལུང་ཞུས་སེ་མེད། ཆོས་ཞུས་སེ་མེད། ལ་དྭགས་ཡོངས་སེ་ཁེ་ན་དེ་ནི་རྩ་བའི་བླ་མ་ཁྱད་དུ་འཕགས་པ་ཅིག་ཅིག་དོན་ལྡན་རིན་པོ་ཆེ་བཞུགས་སེ་ཡིན་ཀྱག། དེ་མ་ཚད་པའི་དེ་ནི་ང་དང་དག་ས་ཕོ་ཀ་རི་རྫོང་ངུན་ལ་ཁེ་ན་དེ་ནི་གུ་རུ་རིན་པོ་ཆེ་ནང་འབྲེལ་ཡོད་མཁན་ནི་དེ་ནི་མ་གནས་གཞི་མ་མང་པོ་ཕེ་མཛད་ལེ། ང་དང་དག་སའི་ཏ་རི་ནང་ཁེ་ན་ཏ་རི་རོང་ངུན་ན་སྒྲོལ་མ་21ཟེར་མཁན་ནང་ད་དེ་ནི་རང་བྱོན་ཤ་ཡོད་མཁན་ནང་དེ་ཟུག་མ་ཡང་གནས་གཞི་མ་མང་པོ་ཁེ་ན་ཏར་ལ་ཁེ་ན་དོན་ལྡན་རིན་པོ་ཆེ་ཁེ་ན་ཕེ་མཛད་དེ། དེ་ན་ཚོགས་ན་ང་དང་བྱང་ཐང་ཕྱོགས་ལ་ང་དང་དག་སའི་དར་སེང་དཀར་མོ་ཟེར་མཁན་ནི་དེ་ལུང་པའི་ནང་དེ་ནི་ཁོང་ཁེ་ན་མ་ཡང་གནས་གཞི་མ་མང་པོ་ཁེ་ན་ཕེ་མཛད་དང་། སྐྱོད་པ་བླ་མ་ཨ་སིད་ལ་ཁྱད་དུ་འཕགས་པའི་བླ་མ་བཞུགས་སེ་ཡིན་ཀྱག། སྤྱི་ལོ་1960ན་ཕར་ལ་ཙ་པིག་ཙ་པིག་དེ་ནི་ཁོང་ཧྲི་དི་ཕྱོགས་ལའང་ཕེབས། ལ་དྭགས་ཨེག་ཤན་ཀ་མི་ཊི་ཁེ་ན་ཁོང་ཁེ་ན་ཅེར་མེན་བཞུགས་ཏེ་ཡིན་ཀྱག་བཤད། ཡ་དེ་སྟིང་ན་ཁེ་ན་དེ་ནི་ཁོང་ཁེ་ན་ལ་དྭགས་སི་ཊེཊ་མི་ནིས་ཊར་ང་དང་ཁེ་ན་ལ་དྭགས་ཨེ་ཕེ་ཡར་ནང་པ་ལན་ནིང་ཁེ་ན་མི་ནིས་ཊར་ལའང་ཁོང་ལོ་མང་པོ་བཞུགས་སེ་དེ་ནི་ཧྲི་དི་ཐོག་ནང་ཁེ་ན་དེ་ས་ན་ཁེ་ན་ལ་དྭགས་ལ་ཁེ་ན་ང་དང་དག་སའི་ཡུ་ཊི་ང་དང་རྩོད་ཙ་ན་ལ་དྭགས་ལ་ཁེ་ན་ཤེ་ཌུལ་ཊྲའིབ་བི་སི་ཊེ་ཊས་རྩོད་ཙ་ན་ཡང་ང་དང་ཡུ་ནི་ཡན་ཊེ་རི་ཊོ་རི་རྩོད་ཙ་ན་ནམ་ལ་དྭགས་སི་ཆེ་བ་ལ་རྒྱའི་ཕི་ཡ་ལ་དྭགས་པའི་ཁེ་ན་དོན་རྩེ་ཕི་ཡ་ཁེ་ན་ཕྱག་ལས་ནམ་ཡོད་ནང་དོན་ལྡན་རིན་པོ་ཆེ་མ་ན་དུས་རྒྱུན་གོ་བ་བིང་ང་མཛད། དེ་ནི་ཁོང་མ་ང་དང་ཚང་མ་མི་བརྗེད་ཅེས་སི་དེ་ནི་མཛད་པ་འཕྲིན་ལས་ནང་ཕྱག་ལས་མ་གང་ཤན་ལ་དྭགས་པ་ཁེ་ན་ཕི་ཡ་མཛད་དེ་ནོག། དེ་ཚང་མ་ང་དང་མི་བརྗེད་ཅེས་སི་ནོག། སྐྱོད་པ་ཚང་མ་ད་ཨི་ཙོགས་སི་བླ་མ་སྐྱེས་བུ་དམ་པ་ཁྱད་དུ་འཕགས་པ་དེ་ནི་ཨ་ཏི་ལ་དྭགས་ན་ད་སྐུ་གཤེགས་གྲོངས། དེ་ང་དང་དེ་ཙ་ན་ཁེ་ན་སྔན་མེ་དུས་ལ་བཞུགས། ང་དང་དེ་ཙ་ན་ཞིང་གཤེགས་དམ་པ་རྒྱལ་སྲས་བ་ཀུ་ལ་རིན་པོ་ཆེ་ཁེ་ན་འབྲུའི་བང་མཛོད་དེ་ནོག། འབྲུའི་བང་མཛོད། དེ་ནས་སྐྱབས་རྗེ་རྟོགས་ལྡན་རིན་པོ་ཆེ་ཁེ་ན་ཆུའི་བང་མཛོད་དེ་ནི་བཞུགས། ང་ཞའི་གཏིང་མོ་སྒང་ངུ་ལ་ང་ཅག་ཆུང་ཙ་ན་མ་ན་བསྟན་པའི་མ་ན་ང་ཞའི་རང་གི་མིག་ན་མཐོང་ངེ་ར་ནི། ཅབ་ཆུ་དཀོན་ཙོགས་སི་ཆུ་མ་ན་མ་འབབ་ས་ཤིང་ཚང་མ་ཚིག་ཚིག་ནི། དེ་རེ་ད་རྟོགས་ལྡན་རིན་པོ་ཆེ་བཞུགས་སེ་མེད་ཉན་ཆ་མེད་ནོག། རྟོགས་ལྡན་རིན་པོ་ཆེ་བཞུགས་ཡ་ཆ་རྒྱལ་དེ་རེ་གོ་བ་མེན་པ་ནང་དེ་ཚང་མ་གྲབས་བཅོས་སེ་རྟོགས་ལྡན་རིན་པོ་ཆེ་བཞུགས་སེ་ཁྱོང་། དེ་རེ་དེ་ཙ་ན་གཏིང་མོ་སྒང་ང་ཁོ་རང་ང་དང་དག་སེ་མོ་ཊོར་འཁོར་ལོའི་རྒྱ་ལམ་སླེབས་སེ་མེད་དམ། དེ་ནས་གཞུང་ལ་ཁེ་ན་ཆིབས་ཁྱེར་རེ་དེ་ནས་ཆིབས་ལ་ཆིབས་སེ་རྟོགས་ལྡན་རིན་པོ་ཆེ་ཕེབས་སེ་གཞུང་ལ་ཅབ་ག་རི་ན་མོ་ཊོར་རི་ན་བིང་སེ་ཆིབས་སི་ཀ་ཆིབས་སེ་གཏིང་མོ་སྒང་ཕྱོགས་ལ་ཆིབས་ཁ་བསྒྱུར་ར་ཅིག། དེ་ནས་གནམ་འཁོར་ཚར་མ་ན་ཁོ་རང་སྤིན་ཡོང་ཚར་འབྲུག་གི་བོ་ཚར་ཆར་པ་མ་ན་བཏང་བཏང་ཅན་ན། མ་ན་ཆར་པ་བབས་ཚར་ནོག། ང་ཞའི་གཏིང་མོ་སྒང་གི་ཡུལ་ངུན་ལང་ཁེ་ན་ཕུ་ནང་བར་ནང་རྡོ་ནང་དེ་ནས་ཆུའི་གཏེར་བུམ་པ་ཆུའི་བུམ་པ་ཁེ་ན་མ་མང་པོ་བཅུག་པ་མཛད་དེ་ཁེ་ན་ཆུ་མིག་མ་མང་པོ་ཕིང་ང་མཛད་དེ། དེ་ཙོགས་ལ་མ་ན་ཡུལ་མ་མང་པོ་ཁེ་ན་ཆུ་མིག་མང་པོ་ཁེ་ན་རྟོགས་ལྡན་རིན་པོ་ཆེ་ཁེ་ན་ཕིང་ང་མཛད་དེ་ཁོང་ཆུའི་གཏེར་ཆུའི་ཀ་ཁེ་ན་ཁོང་རང་དབང་ཡོད་མཁན་ནི་བླ་མ་དེ་བའང་བཞུགས་སེ་ནོག་ཟེར་རེ། དེ་ནས་དེ་ཙ་ན་མི་ཚང་མ་ཁེ་ན་མ་དད་པ་ནང་དམ་ཚིག་ནང་མཉམ་པོ་རིན་པོ་ཆེ་བཞུར་ཆུའི་དོན་དག། ཡང་ཙོགས་ན་ང་རང་རང་གི་ཉམས་མྱོང་ཞུ་ན་དེ་ནས་ངའི་ཨ་མའི་ཁང་པ་ཕར་སྐད་དང་གོང་མ་དེ་ནས་ངའི་མ་ཆུང་བ་ཁེ་ན་བུ་མོ་རྐྱང་ད་བུ་མོ་ལྔ་མེད་ནས་གོ་མ་བུ་ཚ་ཅིག་ཅིག་དེ་དྲིས་ན་བུ་མོ་སྟུ་དེ་ཇི་ངེས་སྐྱེས་པ་ད་པ་ན་བུ་ཚ་རང་འབྱོར་ཅིག་དང་ཅིག་ཅིག་རང་ཟེར། དེ་རེ་རྟོགས་ལྡན་རིན་པོ་ཆེ་ཨ་དེ་ནས་དེ་རུ་ང་དང་ཕར་སྐད་དང་ཁེ་ན་འབྲིང་བའི་དགོན་པའི་ཆུང་ཅིག་སོང་དེ་ཀ་ཕེབས་རེ་ཆེ་ཨ་དེ་རྟོགས་ལྡན་རིན་པོ་ཆེ་ནང་བཞུགས་སེ་དེ་ནས་ཐུགས་ཐག་བཞུགས་པ་དེ་ཁེ་ཆ་རྣམ་རྒྱལ་སྟོང་མཆོད་ཅིག་ཅིག་ཅིག་གཏོང་། ཐག་ཆོད་དེ་ང་མ་ན་ཁག་མ་ན་ཁ་ལྟོ་རེ་ཞུ་ཟེར་མ་ན་ང་ཁག་ཐུབ། ཁྱེད་རང་བུ་ཚ་སྐྱེན་མོ་རེ། རྣམ་རྒྱལ་སྟོང་མཆོད་ཚར་རེ་རྡོ་རྗེ་རྣམ་རྒྱལ་ཟེར་ནི་ད་ས་ངས་མ་ཆུང་ཡིན། བུ་ཚ་ཅིག་ཅིག་ཁོ་གེ་ད་རྟོགས་ལྡན་རིན་པོ་ཆེ་ཨ་སི་ལ་དེ་ནས་ཁོང་ཡིན་ཐུགས་ཐག་སི་ཀ་སྐྱེ་ཀ་ནི་ཏོ་ཙོགས་སི་བླ་མ་ཁྱད་དུ་འཕགས་པ་དེ་རྟོགས་ལྡན་རིན་པོ་ཆེ་བཞུགས་སེ་ཀྱག། དེ་ན་ཙོགས་ལ་ཁེ་ན་ཡང་མ་མང་པོ་ཁེ་ན་ང་དང་ལ་དྭགས་སི་ཡུལ་སྣ་ཚོགས་སི་ན་ཕེབས་སེ་སེམས་ཅན་ནི་འགྲོ་དོན་ཁྱད་དུ་འཕགས་པ་མཛད་དེ། དེ་ནས་ལ་དྭགས་པ་ཚང་མ་ལ་ཁེ་ན་དེ་ནས་ཆོས་ཆར་པ་ཕབ་སེ་དུ་བ་ང་དང་ཕལ་སྐད་ལི་ན་མ་ན་ཞལ་ལྟ་མ་གསུང་བོལ་མོ། མཉམ་པོ་མཉམ་པོ་ཁེ་ན་ང་ཏང་ཧིའུ་མ་ར་ཞིག་ཡོད་ནོག་མ་ན། Sense of humor. མ་ན་དེ་ནེ་རྒོད་བཅུག་པ་མཛད་དེ་དེ་ནེ་སྐྱབས་སུ་མཆི། ཡ་དེ་ན་ཙོགས་ལ་ཁེ་ན་དེ་ནེ་ཁོང་ད་ལྷོད་ང་སྔ་ལ་བཞུགས་མཁན་ཙོགས་ལ་དེ་ནེ་གཞན་ནི་འགྲོ་དོན་ཞུ་ན། དེ་ནེ་བཀའ་འགྱུར་ནང་བསྟན་འགྱུར་ནང་དེ་ཚང་མའི་ལུང་ཀུན་ང་ཏང་དགོན་པ་སོང་མོ་ཁོ་རེ་ན་གཅིག་མེན་གཉིས་མེན་བཀའ་འགྱུར་བསྟན་འགྱུར་རི་ཁེ་ན་ལ་དྭགས་པ་སུ་ཞུན་བསམ་མཁན་གང་མ་ལ་ལུང་བཀའ་འགྱུར་རི་ལུང་སལ་ལ་མཛད་ཀྱག། དེ་ནེ་བཀའ་འགྱུར་ཀུན་རོ་བ་མཛད་ཙ་ན་ལྷོག་བཟང་པོ་ཁ་བཏགས་སལ་པོ་ཉི་མའི་ནང་པུ་ཏི་རེ་རེ་ཅབ་ཅབ་མ་ན་སལ་ལ་ནོག་མ་ན། དེ་ན་ཙོགས་ལ་བྱང་ཆུབ་གླིང་ང་ཏང་དག་ས་འབྲིང་བའི་གདན་ས་ལྡེ་ར་ལྡུན་ལ་དེ་རུ་ཕེབས་སེ་དེ་རུའང་ཁེ་ན་དེ་རུ་སྐྱབས་མགོན་ཆེ་ཚང་རིན་པོ་ཆེ་ནང་རིན་པོ་ཆེ་ཡོངས་རྫོགས་ནང་དེ་བླ་མ་ཚང་མ་ལ་ཁེ་ན་བཀའ་འགྱུར་རི་ལུང་ནང་ད་མ་ལུང་མང་པོ་སལ། དེ་ན་ཙོགས་ལ་ཁེ་ན་ཀརྨ་བཀའ་བརྒྱུད་དེ་ན་ཁེ་ན་བླ་མ་སྐྱེས་བུ་དམ་པ་མང་པོས་ཁེ་ན་བཀའ་འབུམ་ནང་ཁོང་མཛད་མཁན་ནི་ཁེ་ན་དེ་ནེ་ཁྱད་ཆོས་མ་རྩོམ་མཁན་མ་མང་པོའི་ལུང་ཡང་རྟོགས་ལྡན་རིན་པོ་ཆེ་ཡོད་དེ། དག་ས་ང་ཏང་རྒྱལ་བ་ཀརྨ་པ་ཨོ་རྒྱན་མཐའ་ཡས་རྡོ་རྗེ་ཁོང་ངི་སང་ཁེ་ན་དེ་ནེ་ལྡི་ལི་ཡ་བཞུགས་སེ་ཁེ་རེ་ཟླ་གཅིག་ཙིག་རྟོགས་ལྡན་རིན་པོ་ཆེ་བཞུགས་བཞུགས་སེ་དེ་ནེ་ཀརྨ་བཀའ་བརྒྱུད་དེ་ཁེ་ན་མ་ཆོས་མང་པོའི་ཁེ་ན་ཁོང་ངི་ཀ་ན་ལུང་བཟུང་བ་དང་ཨོ་རྒྱན་མཐའ་ཡས་རྡོ་རྗེ་རིན་པོ་ཆེ་ཁེ་ན་སྐུ་གཤེགས་སེ་སྟིང་ན་དེ་ནེ་ཐུགས་བརྩེ་སྔོན་བཅུག་པ་མཛད་དེ་ཕྱག་བྲིས་ཕྱག་དམ་སླེབས་ཀྱག། དེ་ན་ཙོགས་ལ་སྙིགས་མ་ན་ཁེ་ན་ད་སྙིགས་མའི་ཙམ་ཅིག་གི་བླ་མ་སྐྱེས་བུ་དམ་པ་ཆེན་པོ་ཚང་མ་གསུང་ང་མཛད་མཁན་ནི་དེ་བསྟན་བཅོས་ཚང་མའི་ཁེ་ན་ལུང་རྟོགས་ལྡན་རིན་པོ་ཆེ་ཡོད་དེ། དེ་ནེ་ན་ནིང་ཡང་སང་ཇི་ཡ་ང་ཏང་དག་ས་རྒྱ་གར་རྡོ་རྗེ་གདན་ལ་སྙིགས་མའི་སྨོན་ལམ་ཆེན་མོ་ཚོགས་ས་ན་ཡང་རྟོགས་ལྡན་རིན་པོ་ཆེ་ཡ་དབུ་བཙུགས་ཞུས་སེ་རྟོགས་ལྡན་རིན་པོ་ཆེ་རྒྱ་གར་རྡོ་རྗེ་གདན་ལ་སྐྱོད་དེ་བོད་ག་ཡ། དེ་ནེ་སྙིགས་མའི་སྤྲུལ་སྐུ་ཡོངས་གྲྭ་པ་དགེ་སློང་དགེ་འདུན་སློབ་མ་ཚད་པའི་ཡང་ང་ཏང་ཆོས་ལུགས་ཚང་མའི་མ་མང་པོ་ཁེ་ན་དེ་ནེ་འོ་དེ་རིན་ཆེན་གཏེར་མཛོད་དེ་ར་ཙོགས་ད་ཡང་མ་སྙིགས་མའི་བླ་མ་ཆེན་མོ་ཚང་མ་གསུང་བ་མཛད་མཁན་ནི་དེ་ཚང་མའི་ལུང་པོ་ཁེ་ན་དེ་ནེ་ཁོང་ང་ཡོད་དེ། དེ་ལུང་ནང་མན་ངག་ཚང་མ་ཁེ་ན་ཁོང་དེ་ནེ་སྙིགས་མའི་ཨ་ཟུག་ཟླ་གཅིག་ཙིག་ང་ཏང་དག་ས་རྡོ་རྗེ་གདན་ལ་བཞུགས་སེ་རྟོགས་ལྡན་རིན་པོ་ཆེ་འོ་དེ་ཀ་ན་བཞུགས་མཁན་འོག་ཟེར་རེ་སྐད་ཆ་འདུག་ཁེ་ན་ནི། ཡོད་པ་འོ་དེ་ཙོགས་སི་བླ་མ་སྐྱེས་བུ་དམ་པ་ཅིག་ཅིག་དེ་ནེ་ང་ཏང་རྟོགས་ལྡན་རིན་པོ་ཆེ་བཞུགས་སེ་ཡིན་ཀྱག། དེ་རེ་དེ་རིང་ང་ཏང་ད་ཆོས་རྗེ་རྟོགས་ལྡན་རིན་པོ་ཆེ་མ་དེ་ནེ་དགོངས་པ་མྱ་ངན་ལས་རྫོགས་པའི་དུས་ལ་དེ་ནེ་ང་ཏང་ཚང་མ་མྱ་ངན་ན་དེ་ཟུག་ཆོས་ཅས་ད་བླ་མ་སྐྱེས་བུ་དམ་པ་ཚང་མ་སང་མོ་ར་ད་ང་ཏང་ཙོགས་སི་དུ་ཙོགས་སི་བླ་མ་སྐྱེས་བུ་དམ་པ་ངོ་ད་མྱ་ངན་ད་ཅི་བཅོན་པ་དེ་ནེ་ང་ཏང་ཚང་མ་ཡང་སྲིད་ལ་དྭགས་ཁོ་རང་མྱུར་པོ་འཁྲུལ་མེད་དུ་ཕེབས་ཤག་ཟེར་ཁེ་ན་ང་ཏང་ཚང་མ་གསོལ་བ་སྨོན་ལམ་ནང་དེ་ཚང་མ་ཐོབ་ཟེར་རེ། བླ་མ་སྐྱེས་བུ་དམ་པ་ཚང་མ་སང་མོ་ར་ད་ང་ཏང་སྟབས་པོ་ཤར་འདུ་ཙོགས་སི་བླ་མ་ཡང་ཡང་ལ་དྭགས་ལ་ཕེབས་ན་བདེན་པའི་དེ་ནེ་ལ་དྭགས་སི་མ་བསོད་བདེ་ནང་བསོད་ནམས་ཡིན། དང་ཁོ་རང་མཇུག་པའི་སྒང་དེ་ནེ་ཁོང་སྐུ་ན་བསྣམས་སེ་ང་ཏང་རྒྱལ་ས་ལྡི་ལི་ཡ་ཁེ་ན་སྨན་ཁང་ང་སྐྱོད། དེ་སྐྱོད་དེ་སྟིང་ན་དེ་ནེ་ང་ཏང་ཙོགས་ལ་ཁེ་ན་ཡང་ན་ལྡི་ལི་ཡ་ཁེ་ན་ཧོས་པི་ཊལ་ན་དེ་ཚང་མ་ང་ཏང་ཤི་ཤ་ཅ་ནོག་པ་ཉེ་ན་དེའོ་མེད་ན་རིན་པོ་ཆེ་ཁེ་ན་ཁོང་རང་ཁེ་ན་ཁོང་དགོངས་པ་མྱ་ངན་རྫོགས་ཤག་ཁེ་ནེ་ང་ལ་དྭགས་ལ་ལོག་སེ་ཁེ་མོ་དེ་ནེ་ལ་དྭགས་ལ་ཕེབས་སེ་དེ་ནེ་ལ་དྭགས་ལ་འབྲི་གུང་པ་འབྲུག་པ་ས་སྐྱ་དགེ་ལུགས་བཀའ་བརྒྱུད་ད་མ་ན་ཁོ་རང་དེ་ལ་དྭགས་སི་ཡོད་དོ་མེད་དོ་བླ་མ་སྐྱེས་བུ་དམ་པ་ཚང་མ་ནང་ཞལ་མཇལ་ལེ་ཞལ་ཏ་སལ་ལེ་འབྲི་གུང་སྐྱབས་མགོན་ཆེ་ཚང་རིན་པོ་ཆེ་ན་ཕར་ལ་མཇལ་ལེ་དེ་ནེ་བླ་མ་ཁེ་ན་ཐུགས་དམ་མ་བཞུགས་སེ་རང་དབང་ན་མཉམ་པོ་ཁེ་ན་དགོངས་པ་རྫོགས་མཁན་ནི་གྲུབ་ཐོབ་བླ་མ་སྐྱེས་བུ་དམ་པ་ང་ཏང་ད་མ་ན་མ་ན་ཅི་ཚང་མ་མ་ན་ཡོན་ཏན་ཙག་ཙག་ཡོད་མཁན་ནི་བླ་མ་བྱིན་ཅན་ཅིག་ཅིག་དེ་ནེ་རྟོགས་ལྡན་རིན་པོ་ཆེ་བཞུགས་སེ་ཀྱག། ང་ཏང་ཚང་མ་སྨོན་ལམ་ཡིན་ན་ད་མིན་བླ་མ་འཁྲུལ་བ་མེད་པའི་ཁོང་ཡང་སྲིད་པོ་ཁེ་ན་ལ་དྭགས་ལ་ཕེབས་ཤག། ཁོང་ཞལ་ཆེམས་སང་བོ་ར་ད་རེ་ང་བདེ་མོ་ཞིག་ན་མཐོང་། ང་ཏང་ལོག་ཐུང་ཅིག་ཅིག་མཐོང་། ག་ན་ཁེ་ན་ང་རྒྱ་ནག་ནང་དེ་ཚང་མ་མི་སྐྱེ། ང་རང་ལ་དྭགས་ལ་སྐྱེ་ཅན་དེ་རེ་ཨ་རེ་མོ་ལེ་སུ་བ་ད་རེ་སྐྱབས་སུ་མཆི། རྟོགས་ལྡན་རིན་པོ་ཆེ་ཁེ་ན་ལ་དྭགས་ལ་ཡང་སྲིད་པོ་འཁྲུལ་བ་མེད་པ་ཕེབས་ཤིག། འི་སྨོན་ལམ་ནང་མཉམ་པོ་ཚང་མ་ལ་ཞུ་ཞུ། ཡིན་ན་ཆད་པ་ལྷག་པ་མེད་པ་འཁྲུལ་པ་སོང་སོང་ན་ཐུགས་དགོངས་ལྷག་མ་སོང་བཤགས་པ་གནང་། བཀའ་དྲིན་ཆེ་ཚང་མ་ལ་ཇུ་ལེ།